ହ୍ୟାଲୋ ଏଭ୍ରିୱାନ୍, ଇଟା ମୋର୍ ଫର୍ଷ୍ଟ ଭିଡିଓ ଆର୍ ଆଜି ଆମେ ବନାମା ମସାଲା ଚାହା। ଗୁଟେ ପ୍ୟାନ୍ ଥି 1 କପ୍ ପାନି ଆଡ୍ କରିକିନା ଗରମ କର୍ମା ସେଥି। ତାରପରେ ସେଥି ମିଶାମା 1 କପ୍ କ୍ଷୀର ଆର୍ ଦୁହିଟାକେ ବଢ଼ିଆ ସେ ଫୁଟେଇ ଦେମା। ତାରପରେ ଟିକେ ସମୟ ପରେ ସେଥିରେ ମିଶାମା 1 ଚାମଚ ଚିନି। ଚିନି ଆଉ କ୍ଷୀରକେ ଟିକେ ଫୁଟେଇ ଦେମା। ତାରପରେ ମିଶାମା ସେଥିରେ ଟିକେ ଯାକ ତୁଲସୀ ପତର, ଭଲକିନା ଟିକେ ଦେମା ତୁଲସୀ ପତର। ତାରପରେ ଗୁଟେ ଖଣ୍ଡ ଅଦା ନେମା, ତାକେ କୁରିକିନା କି ଆପଣ ଠେସିକିନା ବି ତାକେ ଦେଇପାରବେ। ସବୁକେ ମିଶେଇକେ ଟିକେ ଯାକ 2-3 ମିନିଟ୍ ଫୁଟବାର୍ ଲାଗି ଛାଡ଼ିଦେମା। ତାରପରେ ଆଡ୍ କର୍ମା 1 ଚାମଚ ଚାହା ପତି ଆର୍ ସବୁକେ ଭଲକିନା ମିଶେଇକିନା ଫୁଟବାର୍ ଲାଗି 5 ମିନିଟ୍ ଲାଗି ରଖିଦେମା। ଆର୍ ଇତାର୍ ପରେ ଦେଖୁନ୍, ଇଟା ହେଇଗଲା ରେଡି ଆମର୍ ସମ୍ବଲପୁରିଆ ମସଲା ଚାହା। ଇଟାକେ ପିମା ଆମେ ଗରମା ଗରମ ସନ୍ଧ୍ୟାଥି ବସିକିନା ବର୍ଷା ଦିନେ। ଇଟା ମୋର୍ ୟୁଟ୍ୟୁବର ଫର୍ଷ୍ଟ ଭିଡିଓ। ଆର୍ ଆପଣମାନକେ ଭଲ୍ ଲାଗଲା ବେଲେ କରୁନ୍ ମୋର୍ ଚ୍ୟାନେଲକେ share and subscribe. Thank you.